ມັນຍາກບໍ່? ໂດຍ. ບໍ່ມີໄຟຟ້າມັນຍາກເນາະ. ເວົ້າງ່າຍຊິໄປກັບນ້ອງບາດນີ້ນະ ເປົ້າໝາຍນະ ຊິໄປລອງຫາເງິນມາເຂົ້າໄຟ. ໂດຍ. ໂອ້ ແພງໃດ໋ພີ່ນ້ອງ ເຂົ້າໄຟກະລະດັບ 25,000 ພຸ້ນເນາະ 25,000 30,000 ພຸ້ນຈ້ະ. ເພາະວ່າເຈົ້ານີ້ມັນໄກ ເຈົ້າກໍເບິ່ງ 25,000 30,000 ນີ້ແຫຼະພີ່ນ້ອງ ຕາມທີ່ຖາມເຈົ້າໜ້າທີ່ໄຟຟ້າເພິ່ນນະ ເພາະວ່າມັນໄກລະ ໄກແຮງແຫຼະ ມັນໄປເພື່ອຫຼັກຜູ້ອື່ນມາ ແລ້ວຄັນເຮົາໃສ່ຫຼັກເອງກໍໃຫ້ແພງອີກ ຫ້າຫຼັກ ແຕ່ວ່າເພື່ອຫຼັກກັນເນາະ ຈັກຫຼັກໃຜຫຼັກຢ່າແຫຼະ ເພື່ອຫຼັກຜູ້ອື່ນມາແຫຼະມັນແພງ. ໂອ້ ຄັນໄດ້ກໍດີແຫຼະ ຄັນໄດ້ໄຟຟ້າ ເວລາມີຫຍັງ ມີຕູ້ຢອກຕູ້ເຢັນກໍໄຄ ພັດຫຼອກພັດລົມ ພໍໄດ້ໃຊ້. ສະບາຍດີພີ່ນ້ອງ ທັກທາຍສະບາຍດີພີ່ນ້ອງກັນເບິດສູ່ຜູ້ສູ່ຄົນ ເບິດສູ່ໝ່ອງສູ່ບ່ອນພີ່ນ້ອງເນາະ. ບ້ານສາວເທືອງກໍເລີ່ມເຂົ້າສູ່ຂັ້ນຕອນການໃຊ້ຝາ ເປັນມື້ທີສອງແລ້ວພີ່ນ້ອງເນາະ ມື້ທີສອງ ມື້ອື່ນມື້ທີສາມ ມື້ທີສາມໜ້າຈະແລ້ວ ຖ້າມີຝາເຊີລາຄົບເນາະ. ຈັກຊິພໍຫຼືບໍ່ພໍ ເຮົາກໍບໍ່ຮູ້ພີ່ນ້ອງເນາະ. 25 ຕັບໄດ້ເບົາລິສັ່ງເນາະ ຕັບໜຶ່ງກໍ 700 ບາດ 700 ບາດເນາະ. ແຕ່ວ່າສັ່ງໜ້ອຍ ເຂົາບໍ່ຢາກມາສົ່ງ ຄືຊິ ຖ້າບໍ່ພໍກໍເຫຼືອຕັບເຫຼືອສອງນີ້ແຫຼະ ເຮົາໃສ່ໄປເບິ່ງກ່ອນພີ່ນ້ອງ. ມັນບໍ່ພໍສ່ຳໃດ ເຮົາແທກເບິ່ງ ເຮົາຈັ່ງບໍ່ໄດ້ເສຍ ເຮົາຈັ່ງບໍ່ໄດ້ຖິ້ມ. ເວລາເຮົາສັ່ງມາແລ້ວນະ ບໍ່ຢາກໃຫ້ມັນເຫຼືອ ມັນບໍ່ໄດ້ຖືກໆເນາະພີ່ນ້ອງ. ເຮົາຊິຊື້ເປັນແຜ່ນກໍບໍ່ເປັນ. ເຮີ້ຍ ເອົາເອີຍ ເອົ້າ ມື້ນີ້ເບົາລິຊິ ຫຼັກໆກໍຄືຄລິບນີ້ເບົາລິຊິສຳພາດລູກສາວເທືອງ ຖາມເຖິງຄວາມຮູ້ສຶກໃນການທີ່ເປັນ ໄດ້ເຮືອນໄດ້ຊານເນາະ ວ່າເປັນຈັ່ງໃດຄວາມຮູ້ສຶກ. ແລ້ວກໍນ້ອງໆເພິ່ນກໍທ່ຽວທາຊອກທາສີນີ້ລະ ຊ່ອຍຍື່ນແປ້ນແດ່ເນາະພີ່ນ້ອງເນາະ ຫຼາຍຢ່າງ. ໂຕໃດທີ່ພໍເຮັດໄດ້ ຫຼືວ່າໂຕໃດທີ່ຊ່າງເພິ່ນໃຊ້ ນ້ອງເພິ່ນກໍເຮັດ ເພິ່ນກໍບໍ່ໄດ້ມີຄວາມຂີ້ຄ້ານດອກພີ່ນ້ອງເອີຍ. ໄປ ໄປເບິ່ງນຳກັນ. ເອົາ ກ່ອນອື່ນເບົາລິກໍຕ້ອງຂໍຂອບບຸນຂອບຄຸນເອື້ອຍສຸລີກັບແມ່ກົງວາລີທັງສອງທ່ານເດີ ຈັ່ງໃດກໍໄດ້. ເດີ ເອົາ ນັ່ງໆ ນ້ອງລິງ ໃຫ້ສຳພາດແດ່. ນັ່ງລົງ ນັ່ງໃນຕຽງຫັ້ນລະ. ສະບາຍດີ. ເດີ ເບິ່ງ ອ້າຍປິດໄມກ່ອນ. ເອົາ ສະບາຍດີອີກເທື່ອໜຶ່ງ. ສະບາຍດີ. ໂອ້ ຊົງຜົມສີຄວາຍແທ້ເນາະ. ເປັນໃດ ມັກຊົງນີ້ບໍ່ ຫຼືຈັ່ງໃດ? ມັກ. ມັກຊົງນີ້. ນ້ອງເພິ່ນມັກຊົງນີ້ພີ່ນ້ອງເນາະ. ມື້ນີ້ 27 ເນາະ ມື້ອື່ນ 28 ວັນທີ 1 ຊິມານີ້ບໍ່ ຊິໄດ້ໄປ ສະຫຼຸບແລ້ວຊິໄດ້ໄປຢູ່ບໍ່? ໂດຍ ວັນທີ 1 ຊິມາ. ນັດກັນໄວ້ແລ້ວບໍ່? ນັດໄວ້ແລ້ວ ນັດໄວ້ແຕ່ເດືອນຫຼັງແລ້ວ. ຮອດວັນທີ 1 ປຶບແລ້ວແມ່ນໄປເລີຍ ແຕ່ເຊົ້າບໍ່? ໂດຍ. ພີ່ນ້ອງ ອີກປະມານ 2-3 ວັນ ພີ່ນ້ອງເອີຍເນາະ. ຕິດຕໍ່ແບບສົມມຸດຍາມອອກພັນສາເດ້ ມັນຊິໄດ້ມາຂຶ້ນເຮືອນຂຶ້ນຊານນຳໝູ່ຢູ່ບໍ່ນີ້? ບໍ່. ຢຸດໄດ້ບໍ່ເຮົາ ຂຶ້ນໄປແລ້ວຫັ້ນນະ? ສົມມຸດວ່າອ້າຍຢາກໃຫ້ມາຂຶ້ນເຮືອນຂຶ້ນຊານນຳແບບຫຼັງພັນສາຫັ້ນນະ ຢຸດໄດ້ບໍ່? ແລ້ວຍັງບໍ່ໄດ້ຖາມເຖົ້າແກ່ອີກທີໜຶ່ງເນາະ. ຍັງ. ໄປຢູ່ຫັ້ນເພິ່ນກໍໃຫ້ໃຊ້ໂທລະສັບຢູ່ຕິ? ໃຫ້ໃຊ້. ຫຼືວ່າໂທຫາແມ່ຫາຫຍັງໄດ້ເປັນປົກກະຕິແມ່ນບໍ່? ໂດຍ. ຄັນບໍ່ໄປເຮົາບໍ່ໄດ້ເວົ້ານຳເພິ່ນແຫຼະເນາະ. ມີງານຢູ່ໃສເຮົາກໍໄປແມ່ນບໍ່? ໂດຍ. ແມ່ນຄວາມລາວໄດ໋ພີ່ນ້ອງເອີຍເນາະ. ຄັນບໍ່ໄປກໍແນວໃດ ເຮົາໄດ້ເວົ້ານຳເພິ່ນແລ້ວ ງານການເຮົາກໍຕ້ອງໄດ້ເຮັດແມ່ນບໍ່? ໂດຍ. ດີແລ້ວ ດີແລ້ວ. ເດືອນໃດເຈົ້າຊິມານະ ສົມມຸດວ່າບໍ່ໄດ້ລາຢຸດຫັ້ນນະ? ເວລາຢຸດປະມານເດືອນ 3 ມາ. ເດືອນ 3 ເດືອນ 3 ປະຕິທິນບໍ່ ຫຼືເດືອນ 3 ເວລາເຂົາແຫ່ກິນເຫຼົ້າຫະ? ເດືອນ 3. ເດືອນ 4 ນະ ຍາມສົງການເດ້ ມາຍາມສົງການນະ. ໂອ້ ເດືອນ 4 ເດືອນເມສາເນາະ ເດືອນເມສາ. ປົກກະຕິມາເດືອນນັ້ນບໍ່? ໂດຍ. ປົກກະຕິເດືອນ 4 ເມສາ ແປວ່າມັນແລ້ວລະບໍ່ ຈັ່ງມານະຕອນນະ? ແລ້ວ. ພໍດີແລ້ວເດືອນເມສາ. ໂດຍ ພໍດີແລ້ວເລີຍ. ແຕ່ຫາເງິນໄດ້ມາເທົ່າໃດກໍໄປລົງເທົ່ານັ້ນ ເບິດ ເບິດ ງ່າຍ. ເດືອນເມສາແລ້ວ ເອົາ ເອົາ. ເລີ່ມໄປຕັ້ງແຕ່ເດືອນນີ້ຈົນຮອດເດືອນເມສາ. ໂອ້ ລືມເອົາໂທລະສັບລົງມາ ພີ່ນ້ອງ ຊິໄລ່ເບິ່ງວ່າມັນຈັກເດືອນກັນແທ້. ເບົາລິກໍບໍ່ໄດ້ອັນນັ້ນປານໃດ. ດຽວນີ້ ໂອ້ ຫຼາຍເດືອນເຕີບ ຫຼາຍເດືອນເຕີບ ເຄິ່ງປີເນາະ ເຄິ່ງປີເນາະ. ໂດຍ. ດຽວນີ້ອາຍຸ 16 ບໍ່? 16. 16 16 ປີ ພີ່ນ້ອງ ກໍພໍດີໄປຫາ. ແຕ່ຄາວອ້າຍຍັງນ້ອຍນະ ອ້າຍກໍໄປປະມານສ່ຳນີ້ແຫຼະ 14 15 ນີ້ແຫຼະ ໄປໄທແຕ່ກີ້ເນາະ. ແບບເວລາສົມມຸດໄດ້ເງິນໄດ້ຄຳ ເພິ່ນຖ້າໃຫ້ບາດດຽວບໍ່ ຫຼືໃດ? ໃຫ້ບາດດຽວ. ຖ້າໃຫ້ບາດຊິມາພຸ້ນນະ? ໂດຍ ບາດຊິມາ. ນີ້ກໍເລີຍໃຫ້. ແຕ່ວ່າເຮົາເບີກໄວ້ໄດ້ບໍ່ ຫຼືວ່າໃດ? ໄດ້ ເບີກ. ແຕ່ວ່າເຮົາຢາກຊື້ນັ້ນຊື້ນີ້ແບບນີ້ນະ ຊື້ສະບູ ສະພູແບບນີ້ ເບີກໃຊ້ບໍ່ ຫຼືວ່າເພິ່ນຊື້ໃຫ້? ເພິ່ນຊື້ໃຫ້. ເພິ່ນຊື້ໃຫ້ຕ່າງຫາກເລີຍ? ໂດຍ. ເຄື່ອງໃຊ້ແບບຢາສີຟອກສີຟັນນີ້ ເພິ່ນຊື້ໃຫ້ຕ່າງຫາກເລີຍ? ແມ່ນ ເພິ່ນຊື້ໃຫ້. ໃຈດີ ໃຈດີ ໃຈດີ. ມານັ່ງພີ້ລະ ມານັ່ງພີ້. ນັ່ງຕ່ຳໆພີ້. ໂອເຄ ມັນຈຶ່ງບໍ່ຍ້ອນແສງ. ໄປນະ ໄປກັບອັນນ້ອງ ນ້ອງ ຊື່ຈັ່ງໃດນະໝໍນ້ອງເຈົ້າຫະ? ຖ້ວຍ. ຖ້ວຍ. ຊື່ຫຼິ້ນ. ຊື່ດີ ຊື່ໝໍຫຍັງນະ? ຊື່ທົດສະ ໝໍທົດສະກັນນະບໍ? ແມ່ນ. ຊື່ໝໍ ຊື່ທົດສະກັນ. ໄປ ເພິ່ນໃຫ້ເທົ່າໃດເຮົາກໍເອົາເນາະ. ໂດຍ. ແຕ່ວ່າມີຕົກລົງກັນໄວ້ບໍ່ວ່າເງິນເດືອນເທົ່ານັ້ນເທົ່ານັ້ນ? ມີແລ້ວ. ຮະ? ເພິ່ນແບບວ່າເງິນຈົນຈົບເຂດບໍ? ແມ່ນ. ບໍ່ແມ່ນເນາະ ເງິນເດືອນເນາະ. ເງິນຈົນຈົບອັນ ຈົບເຂດວ່າຊັ້ນຊະ ຈົບອັນ ຈົບເລື່ອງຫັ້ນນະ. ວ່າມີເງິນຈົນນັ້ນພີ່ນ້ອງເນາະ ເງິນເດືອນເພິ່ນບໍ່ໄດ້ໄລ່ເປັນເງິນເດືອນ ແບບວ່າແລ້ວງານແລ້ວເພິ່ນຈຶ່ງໃຫ້ທີດຽວ ແຕ່ວ່າແລ້ວແຕ່ໄດ້ໜ້ອຍໄດ້ຫຼາຍກໍແລ້ວແຕ່ເພິ່ນ ແລ້ວແຕ່ຄວາມດຸໝັ່ນຂອງເຈົ້າ. ແມ່ນບໍ່? ແມ່ນ. ກໍພໍໄດ້ແບ່ງເບົາພາລະອັນແມ່ເຈົ້າໄດ້ເນາະ ແຕ່ຂ້າເຈົ້າໄປນີ້ ພໍໄດ້ອັນແບ່ງເອົາ ເພິ່ນລະຈອງຕົວເຈົ້າໄວ້ເລີຍ. ໂດຍ. ດີແລ້ວ ດີແລ້ວ ເພິ່ນຈອງຕົວໄວ້ເລີຍ ດີແລ້ວ ພໍໄດ້ມີງານເຮັດ. ບາງຄົນເຮົາບໍ່ມີທຳງານເຮັດຊ້ຳກໍມີ. ລູກສາວຫຼໍ່ເດ້ ສາວອັນນະໄປເນາະ ສາວເນຍບໍ? ແມ່ນ. ເພິ່ນໄປແລ້ວເພິ່ນໄດ້ຜົວແມ່ນບໍ່? ແມ່ນ. ໄປຢູ່ໃກ້ໆກັນນະບໍ? ຖ້າຄົນລະ ໃກ້ກັນ ຄົນລະເຖົ້າແກ່ບໍ? ແມ່ນ. ຄົນບ້ານໃດຜົວເພິ່ນນະ? ບໍ່ຮູ້. ເຈົ້າກໍບໍ່ຮູ້ເພິ່ນບໍ? ຮະ ບໍ່ຮູ້. ໃຫຍ່ເປັນສາວແລ້ວເພິ່ນເອົາຜົວ ພີ່ນ້ອງເອີຍເນາະ. ແຕ່ຄາວຕະກີ້ຍັງນ້ອຍໆ ຍັງຕອນເບົາຫຼີມານະ ກຳລັງໃຫຍ່ນີ້ເດ້. ອາຍຸສ່ຳດຽວບໍ່ຈັກກັບເຈົ້າ? ໃຫຍ່ກວ່າ. ນາງເນຍນະ? ແມ່ນ ໃຫຍ່ກວ່າ. ອາຍຸເກີດກ່ອນບໍ່? ແມ່ນ. 17 ແລ້ວບໍ່ຈັກແລ້ວເນາະ 17 18 ແລ້ວບໍ່ຈັກ. ແມ່ນແຫຼະ ເຂົາເກີດກ່ອນ. ຕອນອ້າຍມາຊ່ອຍຕອນນັ້ນກໍຍັງນ້ອຍໆໜຶ່ງ ຊຸມເພິ່ນນະ ຕອນອ້າຍມາເຮັດເຮືອນໃຫ້ເຂົາເຈົ້ານະ. ມັນກໍຈັ່ງຊັ້ນແຫຼະ ເຮັດກໍໄດ້. ເອົາ ແບບຄວາມຝັນເຈົ້ານີ້ ຫາເງິນມາປານນີ້ເຈົ້າຢາກຊື້ຫຍັງເຈົ້າ? ຊິເຂົ້າໄຟໃຫ້ແມ່. ຢາກໄດ້ໄຟ? ໂດຍ. ລົດຈັກລົດຈິກບໍ່ຢາກຫາເງິນຊື້ບໍ່ເຈົ້າ? ເຈົ້າກໍໃຫຍ່ແລ້ວ ຫຼືຊິເອົາໄຟຟ້າກ່ອນຄິດວ່ານະ? ຊິເອົາໄຟຟ້າກ່ອນ. ເອີ ມັນຍາກບໍ່? ໂດຍ. ບໍ່ມີໄຟຟ້າມັນຍາກເນາະ. ເວົ້າງ່າຍຊິໄປກັບນ້ອງບາດນີ້ນະ ເປົ້າໝາຍນະ ຊິໄປລອງຫາເງິນມາເຂົ້າໄຟ. ໂດຍ. ໂອ້ ແພງໃດ໋ພີ່ນ້ອງ ເຂົ້າໄຟກະລະດັບ 25,000 ພຸ້ນເນາະ 25,000 30,000 ພຸ້ນຈ້ະ. ເພາະວ່າເຈົ້ານີ້ມັນໄກ ເຈົ້າກໍເບິ່ງ 25,000 30,000 ນີ້ແຫຼະພີ່ນ້ອງ ຕາມທີ່ຖາມເຈົ້າໜ້າທີ່ໄຟຟ້າເພິ່ນນະ ເພາະວ່າມັນໄກລະ ໄກແຮງແຫຼະ ມັນໄປເພື່ອຫຼັກຜູ້ອື່ນມາ ແລ້ວຄັນເຮົາໃສ່ຫຼັກເອງກໍໃຫ້ແພງອີກ ຫ້າຫຼັກ ແຕ່ວ່າເພື່ອຫຼັກກັນເນາະ ຈັກຫຼັກໃຜຫຼັກຢ່າແຫຼະ ເພື່ອຫຼັກຜູ້ອື່ນມາແຫຼະມັນແພງ. ໂອ້ ຄັນໄດ້ກໍດີແຫຼະ ຄັນໄດ້ໄຟຟ້າ ເວລາມີຫຍັງ ມີຕູ້ຢອກຕູ້ເຢັນກໍໄຄ ພັດຫຼອກພັດລົມ ພໍໄດ້ໃຕ້ ໂທລະທັດກໍບໍ່ມີ ແມ່ນບໍ່? ໂດຍ. ແຕ່ຄາວເຈົ້າຍັງນ້ອຍໆເນາະ ຕັ້ງແຕ່ກີ້ອ້າຍຊື້ຜ້າກະຈາດມາໃຫ້ແຕ່ເຈົ້າເຮັດນັ້ນເດ້ ເຈົ້າກໍຍັງນ້ອຍໆໜຶ່ງຕອນນັ້ນຫາ. ແມ່ນ. ຕອນນັ້ນ ແລ້ວອ້າຍເຄີຍຊື້ລົດຖີບມາໃຫ້ເດັກນ້ອຍນະ ນ້ອງເຈົ້າບໍ່? ແມ່ນ. ນ້ອງເຈົ້າຫຼືແຕ່ເຈົ້າ? ຊື້ໃຫ້ໝໍນັ້ນ ແລ້ວກໍໝໍທັດ. ແມ່ນບໍ່? ແມ່ນ. ແຕ່ຄາວອ້າຍ ແຕ່ຄາວເຈົ້ານອນຢູ່ພຸ້ນໃດ໋. ແມ່ນ. ອ້າຍຈື່ໄດ້ຢູ່ເດ້ ຕະກີ້ຈັກ ແຕ່ວ່າອ້າຍບໍ່ຈື່ຄົນດອກ ແຕ່ວ່າຈື່ວ່າເຄີຍຊື້ລົດຖີບມາສອງຄັນ ຫຼືຄັນໜຶ່ງນີ້ແຫຼະ. ສອງ. ລົດຖີບນ້ອຍໆນະ. ແລ້ວກໍຊື້ສັງກະສີມາໃຫ້ອັນແມ່ເຈົ້າມຸງເຮືອນຕະກີ້ຫັ້ນນະ ຈື່ໄດ້ເດ້ພີ່ນ້ອງ. ຄົນເຮົາເພື່ອຊິໄດ້ມາພົວພັນມາຊ່ອຍກັນນີ້ ມັນມີບຸນວາສະໜາຕໍ່ກັນໄດ໋. ເພາະວ່າບ່າວໂອລິນີ້ເຄີຍມາຊ່ອຍເຂົາເຈົ້າ ແລ້ວກໍຊື້ໄມ້ຊື້ຫຍັງມາເຮັດຝາກະຈອກກະຈາດ ແລ້ວກໍມຸງເຮືອນຫຼັງເກົ່າໃຫ້ເຂົາເຈົ້ານະເນາະ. ຈື່ໄດ້ຢູ່ຕິ ຈື່ໄດ້ຢູ່ຕະກີ້ເນາະ. ຈື່ໄດ້ ແມ່ນບໍ່? ອ້າຍຂີ່ລົດຮຸນໄດສີຂາວ. ແມ່ນ. ແກ່ມາ ແຕ່ຄາວເຮົາມີຫຍັງບໍ່ພີ່ນ້ອງເນາະ ສຸດທ້າຍກໍໄດ້ມາຊ່ອຍລາວຄືເກົ່າພີ່ນ້ອງເອີຍ. ນີ້ຄືບຸນວາສະໜາ ມັນໄດ້ມາພົບພໍ້ກັນ. ອ້າຍ ມີແຕ່ວ່າອ້າຍຂໍຢ່າງດຽວ ບັດເພິ່ນຊ່ອຍແລ້ວເຮືອນແລ້ວຊານ ແລ້ວ ເຮົາບໍ່ລືມບຸນຄຸນເພິ່ນເທົ່ານັ້ນ ບຸນຄຸນຜູ້ຫຼັກຜູ້ໃຫຍ່. ໂດຍ. ພຸ້ນດອກ ບຸນຄຸນຜູ້ຫຼັກຜູ້ໃຫຍ່ກໍຄືແມ່ຈູລີເນາະ ກັບແມ່ກົງວາລີ. ແມ່ຈູລີ ເຈົ້າກໍຕ້ອງເອີ້ນເພິ່ນເປັນແມ່ຫັ້ນແຫຼ້ວ ເພິ່ນ ໂດຍ ເປັນເອື້ອຍຂ້ອຍນະ ເຈົ້າພັດຍັງນ້ອຍເນາະ ພີ່ນ້ອງເອີຍ ບໍ່ໃຫ້ລືມບຸນຄຸນເພິ່ນ ເພາະວ່າເຮືອນຫຼັງນີ້ເນາະ ເຮືອນຫຼັງນີ້ນີ້ ອ້າຍຊິເຮັດລາຍເຊັນໄວ້ ລາຍເຊັນແບບວ່າຫ້າມຂາຍນະ ຫ້າມຊື້ຫ້າມຂາຍ. ໂດຍ. ຫ້າມຊື້ຫ້າມຂາຍຊື່ໆ ເພາະວ່າອ້າຍໄດ້ເວົ້າກັບແມ່ເຈົ້າແລ້ວໂຕນີ້ນະ ເພາະວ່າຢ້ານແບບວ່າໃນອະນາຄົດເນາະ ຢ້ານໃນອະນາຄົດ ສົມມຸດວ່າ ເວົ້າບໍ່ຊ່າງໃດ ເຮົາເວົ້າພື້ນອະນາຄົດນີ້ ແມ່ເຈົ້າກໍຍັງໜຸ່ມຢູ່ ສົມມຸດລາວໄດ້ພໍ່ໃໝ່ມາອີກ ພໍ່ໃໝ່ບໍ່ເປັນຄືຄຶດ ກໍມີຫັ້ນນະ. ແມ່ນ. ມັນແມ່ນໃດເນາະ ຄົນເຮົາມັນບໍ່ແນ່ນອນໃດ ຕື່ນມາເຫັນກັນຍ່າງຍົງໆ ຈັ່ງວ່າຍັງ ມັນເຮົາຕ້ອງເຮັດປ້ອງກັນໄວ້ທຸກອັນ ເພື່ອນ້ອງເພື່ອນຸ່ງເຈົ້າເອງລະ ນ້ອງນຸ່ງເຈົ້າກໍສີ່ຄົນແຫຼະ ບໍ່ທຳມະດາໃດ໋. ເຮີ້ຍ ຄືຊິຄັກຢູ່ດອກບາດນີ້. ໂອ້ຍ ເຈົ້າບໍ່ທັນໄດ້ຂຸດຮອດຫ້ອງນ້ຳເນາະເຈົ້າເນາະ ຢ້ານໄປກ່ອນ. ກະຢ່າແຫຼະ ຊຸມອ້າຍຂຸດເອງກໍໄດ້ຫ້ອງນ້ຳ ບໍ່ທັນໄດ້ຂຸດກໍໄດ້. ເອົາ ມີແຕ່ວ່າເບິ່ງ ອ້າຍຊິບອກນີ້ ຢ່າພາໄປຖ້ວຍ ລູກມານີ້ກິ ໄປຫາໄມ້ນະ ໄມ້ເປັນທ່ອນ ໃສລະ ທ່ອນໂຕໃດມັນຍາວແດ່ ມາເພື່ອກາດອັນນີ້ໄວ້ນີ້ ອ້າຍຢາກໃຫ້ເອົາມາກາດຢູ່ນີ້ ນີ້ນະນີ້ ມາແປະຈັກສາມຍ່ານນີ້ ແປະ ແປະ ແປະແຫຼະ ເຮົາກໍກາດໄວ້ ຫຼືຕັ້ງເອົາ ຫຼືແປະ ແປະໄວ້ເລີຍ ເພາະວ່າໂຕນີ້ມັນເປັນວົງກົບ ໄມ້ທ່ອນນະ ເລີຍຫາໄມ້ໂຕເປັນແພະທ່ອນກໍໄດ້. ເອີ ນະ ເອົາໂຕນັ້ນ ອັນນີ້ນີ້ ພວກນີ້ແຫຼະ ໄມ້ນັ້ນກໍໄດ້. ເອົາໄວ້ກາງ. ຫາມລົງຊ້ອນກັນໄວ້ ບັດນີ້ຫາມໄດ້ບໍ່? ຮະ? ຄ່ອຍໆຫາມ ຄົນລະຂ້າງ ໄດ້ຢູ່ຕິ? ເອີຍ ບໍ່ຫາມອັນນັ້ນລະ ຈັບອັນນັ້ນມັນໂລດ ເພາະວ່າມັນຢ້ານມັນຫຼຸດ ແລ້ວມັນຊິອັນຕະລາຍແທ້ເຈົ້ານະ. ເກັບໄວ້ດີໆ ຕຽງກໍໄວ້ນັ່ງ. ເຖິງບໍ່? ສູດມັນເຖິງເດີ ເອົາມາຊ້ອນກັນໄວ້ໂລດ ຊ້ອນກັນໄວ້ມັນຈັ່ງບໍ່ເດ້ງ. ເອົາໄວ້ ນັ້ນແຫຼະ ໂອເຄ ໄດ້ເລື່ອງ ໄດ້ເລື່ອງ. ຄັກແລ້ວ ຄັກແລ້ວ ແບບນີ້ ຍັງທາສີບໍ່ໄດ້ເດີພີ່ນ້ອງ ຖ້າເພິ່ນຍັງເລື່ອຍອັນນີ້ຢູ່ ວ່າຊິທາສີບານປະຕູ ຖ້າເພິ່ນເລື່ອຍອັນນີ້ແຫຼະ ມັນຂີ້ຝຸ່ນ ມັນຖືກ ແລ້ວມັນສາກ ເປັນສາກ. ແມ່ເຈັບ. ເອົາ ມາພີ້ກ່ອນ ມາພີ້ກ່ອນ ຍັງບໍ່ຈົບຄລິບ ມານັ່ງກ່ອນ. ເອົາ ນັ່ງ ນັ່ງ ຊ່ວຍພໍ່ມານັ່ງ ນັ່ງລຽງ ມານັ່ງໂຮມກັນນີ້ ຄົນຊິໄປເຮັດງານນະ. ສະບາຍດີ ຖ້ວຍເຈົ້າຍັງບໍ່ໄດ້ສະບາຍດີກ້ອງອ້າຍ. ໂອ້ ຢາກໄລ່ຫູຊຸມນີ້ແທ້ເນາະ ບາດນີ້ ເບິ່ງຊິຮ້າຍນີ້. ໃຜເຮັດຫຍັງນີ້ ຢາກໄລ່ຫູແທ້ນີ້. ໂອ້ຍ ບໍ່ຢາກເທື່ອ ຮ້າຍຊ່າງຕິ. ຜູ້ນີ້ບໍ່ຊິໄປນະ? ຜູ້ນີ້ບໍ່? ແມ່ນ. ໂອ້ ຜູ້ນີ້ 14 ແມ່ນບໍ່ອ້າຍຖ້ວຍ? ດີໆ ໄປຫາເງິນເຮັດງານນຳກັນ ແບບວ່າເຫຼືອແຕ່ເດັກນ້ອຍນະ ບັດນີ້ແມ່ນບໍ່? ຕ້ອງເດັກນ້ອຍໄວ້. ເຮັດຈັ່ງໃດແລ້ວ ມັນຈຳເປັນເນາະ ຈຳເປັນກໍໄດ້ໄປ. 6 ເດືອນນະ ໄດ້ເງິນເທົ່າໃດນະ ໂຕນະກີ້ ບໍ່ຖ້ວຍ? ໝື່ນປາຍບໍ່? ໂດຍ. ໝື່ນປາຍ. ໂອ້ ເກັ່ງໆ ເກັ່ງຢູ່ໄດ໋ພີ່ນ້ອງເອີຍ. ສົມເຫື່ອແຮງເຮົາເນາະ. ໂດຍ. ສົມມຸດວ່າຫາເງິນໄດ້ນີ້ ຊິເຂົ້າບໍ່ໄຟຟ້ານະ ແຜນການ? ຢາກໄດ້ບໍ່? ຕັ້ງໃຈແລ້ວ ເຮົາໄປເຮົາຕ້ອງຕັ້ງໃຈຫາເງິນ ເພື່ອເຮົາຊິມີໂອກາດ. ບາງຄົນເຮົາບໍ່ໄດ້ມີໂອກາດໄປຫາໄດ໋ ເຮົາຕ້ອງຕັ້ງໃຈຫາເງິນ ເກັບເງິນເກັບຄຳ ບໍ່ໃຫ້ສູບຢາ. ສູບຢູ່ ບໍ່ສູບຕິຢາ? ບໍ່. ກະທ່ອມເດ້ ບໍ່ໄດ້ກິນຕິ? ບໍ່ກິນແນວມັນບໍ່ດີເນາະ. ໂດຍ. ຢ່າຄິດເດີ ກະທ່ອມ ແລ້ວກະສູບຢາ ແລ້ວກະຢາອັນເສບຕິດ ຫ້າມແທ້ໆ. ຂະໜາດຊຸມອ້າຍໃຫຍ່ແລ້ວ ຊຸມອ້າຍຍັງບໍ່ກິນຂອງພັນນີ້. ແຕ່ວ່າເຫຼົ້າຢາປາປີ້ງນະ ອ້າຍກໍບໍ່ປະຕິເສດດອກ ເຫຼົ້າເບຍ ແຕ່ຄາວແຕ່ກີ້ ບໍ່ໄດ້ປະຕິເສດ ເຄີຍກິນຢູ່ ແຕ່ວ່າເຮົາກໍບໍ່ໄດ້ກິນ ມານັ້ນ ເດືອນໜຶ່ງກໍມີບໍ່ເທື່ອໜຶ່ງ ປອງໜຶ່ງສອງປອງ ບໍ່ແມ່ນວ່າຊິຊຸມນຸມຫັ້ນນະ. ຈັກແລ້ວ ຄັນເປັນງານດອງ ງານບຸນ ງານອີ່ສັງ ກໍມີຢູ່ເທື່ອກິນນຳໝູ່ ພີ່ນ້ອງເອີຍ ກໍບໍ່ປະຕິເສດໂຕນີ້ຫັ້ນ. ແຕ່ວ່າຊ່ວງເຂົ້າພັນສານີ້ບໍ່ກິນແທ້ໆແຫຼະ ບໍ່ແຕະຕ້ອງເລີຍເນາະ ພີ່ນ້ອງເນາະ. ຢ້ານບາບເດ້ເຂົ້າພັນສາ. ວ່າຊິໃຫ້ຂຸດຫ້ອງນ້ຳລະບໍ່ໄດ້ດອກພີ່ນ້ອງ ບາດນີ້ເນາະ ນ້ອງເພິ່ນຊິໄປວຽກ ນ້ອງເພິ່ນຊິໄປວຽກແລ້ວ ກໍເລີຍບໍ່ໄດ້ ຂຸດບໍ່ໄດ້. ບັດຍາມແລ້ງຍາມຫຍັງ ຜູ້ຄັນໄດ້ມ້າງເຮືອນຫຼັງນ້ອຍອອກເນາະ ສົມມຸດຂຶ້ນເຮືອນຂຶ້ນຊານແລ້ວນີ້ ຫາດິນມາຖົມບາດນີ້ ໃຫ້ເຂົາແກ່ມາເນາະ ຊື້ເອົາເນາະ. ໂດຍ. ລົດລະ 500-600 ເດ້ ຈັກສອງລົດມາ ມັນກໍສູງຂຶ້ນ ສູງຂຶ້ນນະ. ຕັ້ງໃຈເກັບເງິນມາເຂົ້າໄຟຟ້າ ບາດນີ້ຄວາມຝັນ ເຂົ້າໄຟຟ້າແລ້ວຈັ່ງຫາເງິນມາຊື້ລົດບໍ່ບາດນີ້? ໂດຍ. ຊື້ເອົາໂຄງລົດໄຖ. ເອົາ ບໍ່ເອົາບໍ່ລົດຈັກນະ? ບໍ່. ເຈົ້າມີນາບໍ່ ເຈົ້າຈັ່ງເອົາລົດໄຖ? ເອົາ ອ້າຍຖາມເລີຍ ເຈົ້າຈະໄປເຮັດນາຢູ່ໃສລະ? ຫາໄວ້ທີລະເລັກທີລະນ້ອຍ. ເອົາລົດໄຖ ລາງເທື່ອໄດ້ໄປໄຖນາ ໄຖນາອັນ ຈັກຊິໄຖນາໃຜແລ້ວພີ່ນ້ອງເອີຍເນາະ ນາກໍບໍ່ມີ. ມັນຫາກມີບ່ອນຮັບຈ້າງ ໄປເຮັດນາຄົນແບບນີ້ບໍ່? ເພາະວ່າຄົນນີ້ປະນາຫຼາຍເດ້ ຜູ້ບໍ່ໄດ້ເຮັດນານະຫຼາຍ ຂ້ອຍຊິວ່າ ເທື່ອໃຫຍ່ໄປມີລົດໄຖອີ່ຫຍັງເນາະ ໂຄງລົດໄຖ ຈັກມັນນະໃຊ້ໄດ້ແມ່ນບໍ່? ໃຊ້ໄດ້. ໂຄງມັນນີ້ຕ້ອງໃຊ້ໂຄງສະຫຍາມສະໄໝນີ້ເນາະ ແມ່ນບໍ່? ມັນເບົາ. ໃຊ້ໂຄງສະຫຍາມ. ເຈົ້າໄຖໂຄງສະຫຍາມບໍ່ຂອງອ້າຍໝານ? ແມ່ນ ໂຄງສະຫຍາມ. ໂອ້ ມືສອງມັນກໍບໍ່ແພງຕິ 20,000 ປາຍ 10,000 ປາຍ 20,000 ປາຍນີ້ແຫຼະ ໂຄງລົດນະພີ່ນ້ອງເອີຍ ກໍບໍ່ແພງປານໃດດອກ ແຕ່ນ້ອງເພິ່ນພະຍາຍາມເນາະ ແຕ່ວ່າກໍເຂົາກໍບໍ່ເຄີຍຂີ້ຄ້ານດອກພວກນີ້ນະ. ເອົາ ມີແຕ່ວ່າອ້າຍເປັນກຳລັງໃຈໃຫ້ເດີ ສູ້ເດີ ແຕ່ເຈົ້າໄປສອງຄົນເດີ. ໂດຍ. ເອົາ ມີແຕ່ວ່າຂອບບຸນຂອບຄຸນທັງເອື້ອຍຈູລີກັບແມ່ສົງວາລີ ຂອບຄຸນ ຂອບຄຸນຜູ້ໃຫຍ່ເພິ່ນແດ່ ເບິດສອງຄົນ ຍົກມືຂຶ້ນໃຫ້ອ້າຍເບິ່ງແດ່. ຂອບຄຸນ ຍົກມືບັກຫຼ້າ ຂອບຄຸນເດີ ຂອບຄຸນ ຂອບຄຸນເດີ ຜູ້ໃຫຍ່ໃຈດີ ແມ່ຈູລີ ກັບແມ່ກົງວາລີ ກັບແມ່ກົງວາລີ ຂໍໃຫ້ສຸຂະພາບແຂງແຮງ. ໂດຍ ໂດຍ ຢູ່ດີມີແຮງ. ໂອເຄ ໂອເຄ ມີແຕ່ວ່າສູ້ໆ ຕັ້ງໃຈ ຕັ້ງໃຈ ຄະແນນເຮົາບໍ່ຫຍຸ້ງກັບສິ່ງອະບາຍຍະມຸກກະໂອເຄແລ້ວ ຊ່ຳນັ້ນລະ. ໂອເຄ ບັດນີ້ນະ ສະບາຍດີ ສະບາຍດີ ສະບາຍດີ.